कारण से कूल लगी गला हेले देखी कथा आज मोर भारी मन पड़छि ता भाई ना ताको भूल बुझी जेल को पठे देले हेले मो मन कहूची से एमिति पाप करि नथिबो एमिति भूल से केबे करि नथिबो ताको पुलिस मिछरे बांधी लेछि ताको केते थोर कहिलेनी ताको ते जेल रो खलास कइले आसो हेले हेले से मो कथा कानू को नउचंती भाउजा के तमे विश्वनाथर सांग पवित्र से तो हतभागटा जेल अच्छी से सब कथा मु जाने भाउज सेति मु ठीक आसिनी कथा कौन कि गोपी भाई से भी कहांती रिक्शा ले बाजार जाइछंती कोन किछि कहबार अछि जदी किछि कहबार अछि ताले मते कहि दियो अरे आसले मु ताको कहि देबी अरे भाउज एते बड़ दुखर कथाटा मुझे तुम केमिति कहबी सेई कथा केवल भाबुची दुख कथा कौन अछि कौन ना काई की कौन अछि गोपी भाईकर कौन ताकर से कौन ना काई की गोपी भाईकर भाउज एक्सीडेंट होइछे ज्योति हॉस्पिटल में पहुंची देजी ना डॉक्टर कहते हैं वर्तमान सीरियस तांको भल करबा पई हमको अति कम रे 20-25,000 टका दरकार 20-25,000 टका हां भाउजो हे भगवान एते टका मु पाइबी कोठो भाउजो तमे डेरी न करी जेउठू जमी दो 20-25,000 टका ठीक करो चाहन ला हम गोपी भाई होय तो आसी भाउजो नमस्ते हे भगवान मते बुद्धि बाटे देखाओ प्रभु 20-25,000 टका मु पाइबी कोठो
ଆଲୋ ମା ରାଧା କାହିଁକି ତା ହାକାର କରି କାନ୍ଦୁଛୁ କହିଲୁ? କଣ କହିଲୁ? ଗୋପୀର ଆକ୍ସିଡେଣ୍ଟ ହେଇଯାଇଛି? କେଉଁଠି କେତେବେଳେ? ଆହାରେ ବିଧାତା ଗୋପୀ ଭଳି ପିଲାକୁ ପୁଣି ଏଭଳିଆ ଦଣ୍ଡ ଦେଲୁ। ଆଚ୍ଛା ମା ରାଧା ତାର ତ ବହୁତ ସାଂଘାତିକ ହୋଇଥିବ। ତାକୁ ଡାକ୍ତର କହିଛନ୍ତି 20-25 ଦିନ ନହେଲେ ସେ ଭଲ ହେଇପାରିବେନି। ଟଙ୍କା ନୁହଁ କି 2 ଟଙ୍କା ନୁହଁ 20-25 ହଜାର ଟଙ୍କା ଆଖି ପାଉନି। ତତେ ଏତେ ଟଙ୍କା ଦବ କିଏ କହିଲୁ? ମୁଁ କଣ କହୁଥିଲି କି ଘରେ ଆମର କାଳି କୌଣସି ବି ନାହିଁ। ଏ ଘର ଦିହକୁ ଖାଲି ବନ୍ଧା ରଖି ମତେ 25,000 ଟଙ୍କା ଦିଅନ୍ତୁ ମଉସା। ଏଇନେ ଟଙ୍କା କଥା ମତେ କହନି କାରଣ ଟଙ୍କା ବାକ୍ସଟା ପୁରାପୁରି ଫାଙ୍କା ଲ। ହେଇଟି ମା ରାଧା ତୋ ଦୁଃଖ ଦେଖି ମୋ ଛାତିଟା ଫାଟି ଯାଉଥିଲ। ଖାଲି ରଙ୍ଗ ଛଡେଇ କାନ୍ଦିବାକୁ ଇଚ୍ଛା ହଉଛି। ତମେ ଯୋଉଠି ଯଦି ତୁ ମତେ 25,000 ଟଙ୍କା ଦିଅ। ମୁଁ ତ ସେଇ କଥା କହୁଥିଲି ମା। ତୋ ଦୁଃଖ ଦେଖିକି ତ ମୋ ଛାତି ଯାହା ହବାର କଥା ହେଇଗଲାଣି। ତୁ ଆମ ସାର୍ଙ୍କୁ ସେଇ କଥାଟା ଟିକେ କହୁନୁ। ଟଙ୍କାଟା ଦେଇଦେବେ ଗୋଟିଆଟା ବଞ୍ଚିଯିବ ନହେଲେ ମରିଯିବ କି। ହଁ ମହାନ୍ତି ତମେ କେମିତିକା ଲୋକ କେଜାଣି? ମୋର ବାହାର ତମକୁ ସେତେବେଳେ ଅପେକ୍ଷା କରିଛି ତମର ଦେଖା ନାହିଁ। ଶୁଣ କାମ ଅଛି ଶୀଘ୍ର ଆସ ହେଲା। ଶୁଣନ୍ତୁ କଥାଟା କଣ କି ସାରେ? କଣ ହେଇଛି ମହାନ୍ତି? କଥା କଣ କି ଗୋପିଆଟା ଡାକ୍ତରଖାନାରେ ପଡିଛି। 20-25 ହଜାର ଟଙ୍କା ହେଲେ ଗୋପିଆଟା ମରିଯିବ। ମୁଁ ଦେଖୁଛି ମାଟି ତମେ ମୋର ଅଜବ ଲୋକ। ଆରେ ସେ ମୁଁ କଣ କରିପାରିବି? ମନା କରନ୍ତୁନି ବାବୁ। ମତେ ଯେମିତି 25,000 ଟଙ୍କା ଦିଅନ୍ତୁ ବାବୁ। ତା ନହେଲେ ଆପଣ 25,000 ଟଙ୍କା ମନା କରନ୍ତୁନି ସାରେ। କଣ ଜୋଲରା କିଛି ଚାଲୁନି। ଦୟା କରନ୍ତୁ ସାରେ ଟିକେ ଦୟା କରୁନାହାନ୍ତି। କାହିଁ ମନା କରୁଛନ୍ତି କହିଲେ? ଠିକ ଅଛି ମା ତମେ ଯେତେବେଳେ କହୁଛ ମୁଁ 25,000 ଟଙ୍କା ଦେବି କିନ୍ତୁ ତା ବଦଳରେ ଇଏ ମତେ କଣ ନବ? କହୁନ ମା ରାଧା ପୁରା ନିରନ୍ଦରେ କହ। ତୁ ଆମ ସାର୍ଙ୍କୁ କଣ ଦବୁ କହିଲେ? ମଉସା ତମେ ତ ସବୁ ଦେଖୁଛ ସବୁ ଜାଣିଛ। ମୋ ପାଖରେ ବା କଣ ଅଛି? ତମ ପାଖରେ କିଛି ନଥିଲେ ବି ତମର ସେ ସୁନ୍ଦରିଆ ଦେହଟା। ଆରେ 25,000 ଟଙ୍କା ବିନିମୟରେ ତମର ସୁନ୍ଦରିଆ ଦେହଟାକୁ ମୁଁ ଥରେ ଉପଭୋଗ କରିବାକୁ। ଟଙ୍କା ଦରକାର ନାହିଁ। ମୋ ଇଜ୍ଜତ ବିକ୍ରି କରି ମୁଁ ତାକୁ ଭଲ କରିବାକୁ ଚାହେଁନି। ତମର ଟଙ୍କା ଦରକାର ନାହିଁ। ତମର ତମ ସ୍ୱାମୀର ଜୀବନ ଦରକାର ନାହିଁ। ଠିକ ଅଛି ତମର କିଛି ଦରକାର ନାହିଁ। ଆମେ ଏଠୁ ଚାଲିଯିବା। ମା ଚିନ୍ତା କରିକି କହ ନହେଲେ ତ ସ୍ୱାମୀଟା ଡାକ୍ତରଖାନାରେ ମରିଯିବ। ତମେ ସେମିତି କହିବେ ତ ଯେମିତି ତାକୁ ଭଲ କରିବେ। ଆରେ ତମେ ଯଦି ମୋ କଥା ରାଜି ନୁହ ତମ ପୁଞ୍ଜିବା ବିଧିଯିବ। ତମେ ବିଧବା ହେଇଯିବ। ତମ ସଂସାର ଭାଙ୍ଗିଯିବ। ବିଧବା ହବାକୁ ଚାହେଁନା। ବିଧବା ହବାକୁ ମୁଁ ସିନ୍ଦୁର ସଂକ୍ରାନ୍ତି ସବୁ ଭାଇ ରହିବାକୁ ମୁଁ ତମମାନଙ୍କ କଥାରେ ରାଜି ବାବୁ। ଆସ ସୁନ୍ଦରୀ। ଆରେ ଥରୁଟିଏ ମୋ ପାଖକୁ ଆସ। ଆରେ
प्रेमिका कालिया कुंजरे मदिले राई मोरो राधिका किशोरी प्रेमिका राई मोरो राधिका किशोरी प्रेमिका राई मोरो राधिका किशोरी प्रेमिका एथरक आपण पूरा रंग छड़िया छड़ी हंतु मु अपेक्षा करी सारे अंक बसीदवा बाबू एथर मोर टंका दियो बाबू टंका आई मीन मनी अरे तुम जो मत दान कर माने मु टंका देवी ना ए नियो बाबू ए करो 100 टंका तो इज्जतर मूल्य 100 टंका अरे सेदिन तो स्वामी गोपीदास मत बाहादुर उठे गई जो अपमान करथिला तार प्रतिशोध नबाम जाई मु तके तो इज्जतर दाम 100 टंका निलाम कर दिले विचित्र प्रश्न रास्ता मुझे किसी काटी जा विचित्र प्रश्न मो इज्जत 100 टंका निलाम कर